ဒီနေ့တထောင်၃၆၃ခုနေုံလာဇုတ်ရှိရဲ့စည်ရင်နေနဲ့ပိုင်းမှာဟောကြားမယ်တရားတော်ကဘဝကူပြောင်းရမှာတည်ကောင်းစရာတရားတော်ဘဝကူပြောင်းရမှာတည်ကောင်းစရာတရားတော်ဟောကြားပေးပါမယ်။ ญาณบิดาญาณบุรุษนับปุคคุญาณเนี่ยตะโกอ่ะภาวนาว่าจะอมโยมโยชื่อจักได้กระบาตะกระบาตาฤาวะหอมมาบวชติตุกุปียงหนูหมู่อารมณ์ได้หลุจักบาได้ติฉินจักบาได้บวชหอมมาบวชติตุกุปียงหนูหมู่แลอมโยมโยอยู่สะเลยชื่อจักบาได้ ဘဝဟောင်းမှာဘဝတိတို့ကုပြောင်းမှုအယူဆမမှန်လို့ရှိရင်လေတတ္တရာဒိဋ္ဌိလည်းဖြစ်တယ်ဥစ္စေတာဒိဋ္ဌိလည်းဖြစ်တယ်တတ္တရာဒိဋ္ဌိဥစ္စေတာဒိဋ္ဌိဖြစ်နေမယ်ဆိုလို့ရှိရင်အပေတန္တရာကလွတ်မြောက်မလားမလွတ်မြောက်ဘူးလားလွတ်မြောက်နိုင်သေးဘူးဒါကြောင့်ဘဝဟောင်းမှာနေတော့ဘဝတိတို့ ကူပြောင်းမှုအမှန်ကိုလေတိထားတင်ကြပါတယ်ဘဝဟောင်းကနေဘဝသိကိုကူပြောင်းမှုအချို့ချို့သောပုဂ္ဂိုလ်တွေယူဆခြင်းပုဂ္ဂိုလ်တူတရားဟာဘဝဟောင်းကနေပြီးတော့ဘဝသိကိုကူပြောင်းရတဲ့အခါရုပ်ခန္ဓာကိုကြည့်ရတာကိုယ်လုံးစုတည်သွားတယ် ကျန်နေခဲ့တယ်နာခန္ဓာနာလေးဝိညာဉ်လေးအတ္တကောင်တွေကတော့ဘဝတစ်ပါးကိုပြောင်းသွားတယ်နောက်ဘဝခန္ဓာအိမ်ကိုဝင်သွားတယ်လို့ဒီလိုယူဆတဲ့ယူဆတွေလည်းရှိကြပါတယ်အဲဒီလိုယူဆလိုက်တဲ့ယူဆဟာယုတ်ခန္ဓာကိုဘာသာကိုယ်လုံးစုတူသွားတယ်နာ ဝိညာဉ်လေးကတော့နောင်တော်ဘဝတွေကုသေပြီးတော့သွားတယ်လို့ယူဆလိုက်တဲ့အတွက်ကြောင့်တတ္တရာဒိဋ္ဌိအယူတဲ့ဘဝတွေမြဲတယ်လို့ယူတာဘာယူလို့ခေါ်လဲတတ္တရာဒိဋ္ဌိကအယူတတ္တရာဒိဋ္ဌိအယူအချို့ချို့သောပုဂ္ဂိုလ်တွေကလည်းဘဝဟောင်းကကိုယ်လုံးသုတိသွားလို့ရှိရင်ဘဝတိမှာပြန်မဖြစ်တော့ဘဝအကြီးတိုင်ပြတ်သွားတယ်လို့ဒီလိုယူဆတဲ့ อยู่ซะได้สิเดบวชนี่เป็ดทวาไปแล้วอยู่ไล่ได้ไอ้ลูกก็บ่าอยู่โลกก็อุสิธาได้ตัตตระอดิธิอยู่สิเนมั้ยอุสิธาได้ที่อยู่สิเนมั้ยสมมุติว่าทุกปู่ก็เปตันตระมาไม่รู้เหมี่ยวได้ผู้เนี่ยอยู่ซะหมานี่ได้ด้วยจังเปตันตระมาไม่รู้เหมี่ยวไหนได้ผู้ถ้าจังบวชกูเจ้าหมู่อำนาง မြတ်စွာဘုရားတရားဒေသနာတော်ရသိကြမှသာလျှင်ယူကောင်းမှုမှန်ကိုရရှိပြီးတော့မိတို့လိုရှိရတောင်းတတ်တဲ့နိဗ္ဗာန်ချမ်းသာကိုလည်းရောက်သွားနိုင်အဘိဓမ္မဓမ္မလည်းလွတ်မြောက်သွားနိုင်မှာမိတို့လိုရှိရတောင်းတတ်တဲ့နိဗ္ဗာန်ချမ်းသာကိုလည်းရောက်သွားနိုင်တယ်ဒါကြောင့်ဘုရားဟောင်းမှာဘုရားတိတို့ကူပြောင်းဖို့အမှန်ကိုမြတ်စွာဘုရားတရားဒေသနာတော်ရသိကြဖို့မလိုအပ်ပါဘူးလား ဘုရားဟောင်းမှာဘုရားတိတို့ကူပြောင်းဖို့ကိုဝိသောတိမေအထအထာမှာ၄ချက်ဥပမာဖြင့်ဖွင့်ပြခဲ့ပါတယ်အဲဒါကိုကြည်တော်ရှင်မကြီးဆရာတော်ဖျားကြီးရတရားနာပြေသားများနဲ့နောင်လာနောက်သားရဲ့မှတ်သားလွယ်ကူတော့ဘုရားကူပြောင်းအမှန်ကို ဘုရားကူပြောင်းမှုအမှန်ကိုသိပြီးတော့အပေတန္တရာမှလွတ်မြောက်ရအောင်နိဗ္ဗာန်ချမ်းသာတော့သိများတော့ရောက်ရှိသွားရအောင်ဆောင်းတော့ဖြင့်ဖွင့်ပြပေးခဲ့ပါတယ်အဲ့ဒီဆောင်းဖို့အရင်ဆိုရအောင်ပေတင်အယိတ်ခဏိတန်တေတုဝေတိခဏိတန်တေတုဝေတိပေတင်အယိတ် မိတ္တစေခဏိတံတေတုဝေတိခဏိတံတေတုဝေတိ
လိုက်ပါအောင်ဘဝဟောင်းမှာကူပြောင်းပြီးတော့ဘဝတင်းနဲ့ပြိတ္တန်တွေသွားဖြည့်ရခြင်းဒီပဲ့တင်တာနဲ့လည်းတူတယ်တဲ့နိနာဘကမှန်သေးကအရေးနဲ့လည်းတူတယ်တဲ့သုံးနာဘကမိတိုင်းညှိထွန်းခြင်းနဲ့လည်းတူတယ်တဲ့လေးနာဘကတစိတုံးရိုက်နှိုက်ခြင်းနဲ့လည်းတူတယ်တဲ့ဘယ်နှချက်တူနေပါလဲဒီနာဘပဲ့တင်တာနဲ့လည်းတူတယ်နှစ်နံပါမှန်ချင်းမှအရေးနဲ့လည်းတူတယ်သုံးနံပါမိတိုင်းနှိထွင်းခြင်းနဲ့လည်းတူတယ်လေးနံပါတစိတ်တုံးခန့်နှိုက်ခြင်းနဲ့လည်းတူတယ်လို့လေးချက်ဥပမာဖြင့်ဖွင့်ပြထားပါတယ်အကျယ်သိအောင်ဆက်လက်ပြီးတော့ဟောကြားပေးပါမယ်ပဲတင်တာနဲ့လည်းတူတယ်လို့ဆိုတဲ့နေရာမှာမူလအတ္တနဲ့ပဲ့တင်တာလို့နှစ်မျိုးရှိတယ်။ဘယ်နှမျိုးရှိ?နှစ်မျိုးရှိပါတယ်ဗျာ။မူလအတ္တကတစ်ခု၊ပဲ့တင်တာကတစ်ခုပါဗျာ။နှစ်မျိုးရှိတဲ့ဒါကိုဆွဲသွင်းမြင်မှတ်ထားနိုင်ရမယ်။သဘောတရားပေါက်လို့ရှိရင်မူလအတ္တကတစ်ခု။ပဲ့တင်တာကတစ်ခုပါဗျာ။မူလအတ္တကြောင့်ပဲ့တင်တာဖြစ်လာရတယ်။ပဲ့တင်တာဘာကြောင့်ဖြစ်လာလဲ?မူလတန်ကြောင့်ဖြစ်လာရတယ်။အဲဒါကိုကိုယ်ဝင်ပြပြသည်မှနာမဝအတွက်ကုပြောင်းတာကိုလေဘဝဟောင်းမှဘဝတည်းတို့ကုပြောင်းတာကိုလေတည်တည်ချာချာသိနိုင်မယ်။ဘဝဟောင်းမှဘဝတည်းတို့ကုပြောင်းရနိုင်လေဘဝဟောင်းကအဝိဇ္ဇာကံနဲ့ဘဝတိပဋိသင်္ဍေလို့ဘယ်နှမျိုးရှိလဲ။နှစ်မျိုးရှိတယ်။ဘဝဟောင်းကအဝိဇ္ဇာကံကတစ်ခုဘဝတိမှာပဋိသင်္ဍေဖြစ်တာလားတစ်ခု။ဒီနှစ်မျိုးကိုကွယ်ကွယ်ပြားပြားသိရမယ်။ဘဝဟောင်းကအဝိဇ္ဇာနဲ့ကံဘဝတိပဋိသင်္ဍေလို့ဒီနှစ်မျိုးရှိပါရဲ့။ဘဝဟောင်းကအဝိဇ္ဇာနေကံတို့ကြောင့်ဘဝတိပိဋကနဲ့ဖြစ်ရတယ်ဘဝဟောင်းကအဝိဇ္ဇာနဲ့ကံတို့ကြောင့်ဘဝတိဖြစ်ရတယ်အဲဒီ၃ချက်ကိုတိတိချာချာသိရင်တော့ရှင်းသွားပြီလေမူလအတန်ကြောင့်ပဲ့တင်တန်ဖြစ်ရတယ်ဘဝဟောင်းကကံနဲ့အဝိဇ္ဇာတို့ကြောင့်ဘဝတိဖြစ်ရတယ်ကျန်တဲ့ပိဋကမြတ်သဘောပေါက်နေပါလားသဘောပေါက်နေပြီမူလအတ္တနဲ့ဘဝဟောင်းကဘဝဟောင်းများကအဝိဇ္ဇာကံတို့တူကြတယ်မူလအတ္တနဲ့ဘဝဟောင်းများကအဝိဇ္ဇာကံနဲ့တူကြတယ်တဲ့ပဲ့တင်တာနဲ့ဘဝတည်းမှာဖြစ်ရတဲ့ဘဝတည်းပဋိသင်္ဍေဖြစ်ရခြင်းတူတယ်မူလအတ္တနဲ့ဘဝဟောင်းကအဝိဇ္ဇာကံတို့တူကြပေတယ်။ပဲ့တင်တာနဲ့ဘဝတည်းပဋိသင်္ဍေဖြစ်ရခြင်းတို့တူကြတယ်။ဘဝဟောင်းနဲ့ဘဝတည်းတို့ဆက်သွားတယ်လို့လည်းဆိုလို့မရဘူး။ရရဲ့လား။မရပါဘူး။ဘဝဟောင်းနဲ့ဘဝတည်းတို့ပြတ်သွားတယ်လို့လည်းဆိုလို့မရပါဘူး။မရဘူး။မူလအတ္တကြောင့်ပဲ့တင်တာဖြစ်လာတဲ့တည်းသို့ဘဝဟောင်းမှာအဝိဇ္ဇာကံတို့ကြောင့်ဘဝတည်းပဋိသင်္ဍေဖြစ်လာတယ်ဘဝဟောင်းမှာအဝိဇ္ဇာကံတို့ကြောင့်ဘဝတည်းဖြစ်လာတယ်ဘဝတည်းပဋိသင်္ဍေဖြစ်လာတယ်လို့ဆိုရတယ်တဲ့အဲ့ဒါလေးလည်းမှတ်သားဖွယ်ကောင်းလို့ဆောင်းဖို့စီကြပါတယ်မူလအတ္တံအဝိဇ္ဇာကံအမှန်တူပေသည်မူလအတံအဝိဇ္ဇာကံ
Amman tuvedi. ปฏิณาภิชิยะจังวิสสังฆะวัตติปฏิณาภิชิยะจังมะตุวาหุล่ะสุภาเยนะเปติอัตตังเปติตังอัมมันตุเวทีเปติอัตตังเปติตังอัมมันตุเวทีเนอตันเนี่ยบวชติมาปฏิตันนี่ผิดญาณนี่ดูดิเปติอตันก็มูลตันจ้องผิดบ่ล่ะดิปฏิตันนี่บวชติปฏิตันนี่ก็อวิชชากันจ้องผิดล่ะดิไม่ดูหาวล่ะเปติอตันปฏิตังปฏิตังอัมมันตุเวทีปฏิตังปฏิตังอัมมันตุเวทีปฏิตัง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 ป
มันเทมะอยิ่งเนี่ยดูเวดีโหเสียนปะบ่าတော့มั้ยมันเทมะอยิ่งเนี่ยแหละดูเด้เนี่ยบวชติปริตานี่ตั้วผิดตามันเนี่ยก็อยิ่งเนี่ยแหละดูเด้โหสู่อามามันชื่อมายัดนี่แหละตูเนี่ยมันเทมะอยิ่งคู่ด้วยบะนี่မျိုးสิเนี่ยမျိုးครับมันชื่อมายัดนี่แหละตูอ่ะตะคุ มันเทมาจีนี่ได้อยิกก็ครับมันชื่อมายัดนี่ได้ตูเจ้ามันเทมาอยิกขึ้นครับมันเทมายัดนี่ได้ยัดนี่ได้ตูก็อาจารย์มันเทมาจีนี่ได้อยิกก็อาจารย์อาจารย์เนี่ยอยู่ตีนมาล่ะตีนมาครับมันเทมา ทีนี้อยิ่งเนี่ยบัวที่ปฏิตันนี่ผิดอย่างนี้ตูเลยสุดไอ้ไอ้ไปบ่เว้ยไหนสิผิดไปบ่เอาเหมบัวห้าวมาบัวจิตุกูเปียงเนี่ยญาติมาเลยณမျိုးเว้ยเนี่ยบัวห้าวมาอวิเนี่ยบัวห้าวมาอวิสสากันเนี่ยบัวที่ปฏิตันนี่โหลเป็นณမျိုးเลยณမျိုးครับบัวห้าวมาอวิสสากันก็ตะคู่ ဘဝတိမပရိသန္တိဖြစ်တာကမှန်ပါဘုရားဘုရားနှမျိုးရှိတယ်ဘဝဟောင်းမှာအဝိဇ္ဇာကံတို့ကြောင့်ဘာဖြစ်ရဘဝတိမပရိသန္တိဖြစ်ရတယ်ယန္တပိသန္တိရှင်းပါရဲ့လားရှင်းပါရဲ့ဘုရားရှင်းနေတယ်ရှင်းမှနေရာကြမယ်မရှင်းရင်တော့အပေတံတရာကလွတ်မလားမလွတ်ဘူးလားလွတ်ပါဘုရားမရှင်းမှယန္တိတဲ့ သူနဲ့ဘဝဟောင်းကအဝိဇ္ဇာကံတို့နဲ့တူတယ်မတူပါဘူးလားတူပါတယ်ခင်ဗျာမရှိမှယက်နေတဲ့သူကမှန်တဲ့ကအရေးချင်းချင်းဖြစ်လာခြင်းအကြောင်းဘဝဟောင်းကအဝိဇ္ဇာကံတို့ကဘဝတိပဋိသန္ဓေဖြစ်ခြင်းရဲ့အကြောင်းမှန်တယ်မှာအရေးနဲ့ဘဝတိနဲ့ပဋိသန္ဓေဖြစ်ရခြင်းတူတယ် မတူပါဘူးလားတူပါပါခင်ဗျာမန္တေကအရင်နဲ့ဘဝတိပဋိသန္ဓေဖြစ်ခြင်းနဲ့တူတယ်ဘဝနဲ့ဘဝတိတို့ကဆက်သွားတယ်လို့လည်းဆိုလို့မရှိပါဘူးခင်ဗျာ
ဘဝဟောင်းနဲ့ဘဝတိတော့ပြတ်သွားတယ်ဆိုလို့လေဆက်သွားတယ်လို့ဆိုရင်ဘာအယူတတ္တဓာတိဖြစ်ပြတ်သွားတယ်လို့ယူလိုက်ရင်ဟုတ်သေးတာဖြစ်ပါဗျာဟုတ်သေးတာဒီယူခြင်းမယ်မှန်ရှိမှယနေတဲ့သူကြောင့်မှန်ချင်းမှအရေးချင်လာတဲ့တို့ဘဝဟောင်းများကဝိဇ္ဇာနဲ့ကံထုတ်ကြောင့်ဘဝတိပရိဒဏ်ဖြစ်ရတယ်မဖြစ်ရပါဘူးလားဖြစ်ပါဗျာ အဲ့ဒီလိုသဘောပေါက်သွားရင်တော့တတ္တရာတိတိဥစ္စရာတိတိမစင်သွားပါဘူးလားမစင်ပါဘူးဗျာဒီမှာလေစောင့်မုတ်ကလေးပါထူတာရအောင်မန်ရှိလူဟံအဝိဇ္ဇာကံအဝိဇ္ဇာကံအမှန်တူပေသည်အမှန်တူပေသည်မန်ရှိလူဟံ ဝိဇ္ဇာကံဝိဇ္ဇာကံအမှန်တူပေသည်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 အရှိမယနေ့တဲ့လူကမှန်ထဲမှာအရေးချင်ကြီးရဲ့အကြောင်း ဝါဟောင်းကအဝိဇ္ဇာကံမြတ်ကဘဝတိပ္ပိဒါနဲ့ဖြစ်ရခြင်းအကြောင်းအကြောင်းချင်းမတူပါဘူးလားမတူပါဘူးပြည်မန်သေးရိဟံမန်သေးရိဟံပတိတံပတိတံအမှန်တူပေသည်မန်သေးရိဟံပတိတံ အမှန်တူပေသည်မန်သေးရိဟံပတိတံမန်သေးရိဟံပတိတံမန်သေးရိဟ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 
ဖြစ်ရအရေးကမရှိမှယက်နေတဲ့လူကြောင့်ဖြစ်ပေါ်လာရတဲ့အကျိုးတရားဘဝတည်းမှာပရိသတ်နေဖြစ်ရတာကဘဝဟောင်းကအဝိဇ္ဇာနဲ့ကံတို့ကြောင့်ပရိသတ်နေဖြစ်ရတာအကျိုးတရားချင်းမတူနေဘူးလားမတူနေပါဘူးခင်ဗျာအကျိုးတရားချင်းတူတယ်တဲ့ဌာနပိဋကမြတ်သဘောပေါက်ရဲ့လားဆိုတော့ အလိုချင်တော့သတ္တရာတိစီဥဒိစ္စတိစီမှာစင်ကြဲပြီးတော့အပေတန္တရာမှာလွတ်မြောက်ဖို့ရနိဗ္ဗာန်ချမ်းသာသို့ရောက်သွားဖို့ရအဲဒီအယူမစင်ကြဲရင်တော့သတ္တရာတိစီဥဒိစ္စတိစီဖြစ်နေရင်တော့အပေတန္တရာမှာလွတ်မှာလွတ်ပါမှာမရှိပါဘူးခင်ဗျာအယူကောင်းယူမှာမရှိတဲ့အတွက်ကြောင့်နိဗ္ဗာန်ကိုလည်းရောက်မှာရောက်နိုင်ပါမလား ဒီတော့မလို့အပ်ပါဘူးလားလို့အပ်တယ်လို့အပ်လို့အထာတာဆရာများဖွင့်ပြထားတာကျန်တာပိဋကမြတ်သဘောပေါက်သွားပါပြီသုံးနာပါသွားကြဆိုမိတဲ့ဤထွန်းခြင်းနဲ့တူပေသည်ဆိုတဲ့နေရာမှာနှမျိုးပဲရှိတယ်ပထမဤထွန်းတာတဲ့မိတိုင်နဲ့ပထမ မိတိုင်မှာလာဤထွန်းယူသွားတဲ့ဒုတိယမိတိုင်လို့ဘယ်နှမျိုးရှိလဲမိတိုင်ပါပဲခင်ဗျာပထမမိတိုင်ကမိနဲ့ဒုတိယမိတိုင်ကမိလို့ဘယ်နှမျိုးမိတိုင်ပါပဲခင်ဗျာပထမမိတိုင်မှာမိကြောင့်ဒုတိယမိတိုင်ကမိမဖြစ်လာပါဘူးလားဖြစ်ပါပါခင်ဗျာပထမမိတိုင်ကမိကအကြောင်းဒုတိယမိတိုင်ကမိက ဒုတိယရှင်းပါရဲ့လားရှင်းပါပါခင်ဗျာဘဝအတွက်သွားကြလို့ဘဝဟောင်းမှဘဝသစ်တို့ကုပြောင်းရနိုင်လေနှမျိုးပဲတဲ့ဘယ်နှမျိုးနှမျိုးပါခင်ဗျာဘဝဟောင်းမှအဝိဇ္ဇာကံနဲ့ဘဝသစ်ပရိသန်တွေလို့ဘယ်နှမျိုးလဲနှမျိုးပါခင်ဗျာနှမျိုးပဲတဲ့ဘဝဟောင်း
มาอวิชชากังกะตะคู่บวชเตมาปฏิทานนี่ผิดตากะทุกข์นะမျိုးเวบวชหอมญาณอวิชชาเนี่ยกั่นจอกั่นโจจอกบวชเตปฏิทานนี่ผิดอะไรบวชหอมมาอวิชชาเนี่ยกั่นโจกะอจองเตียบวชเตมาปฏิทานนี่ผิดตากะทุกข์นะမျိုးเวเด้ปฐมมีใดว่ามีเน บวชหอมญาณอวิชชาเนี่ยกั่นโตตูจะเลยปฐมมีใดเนี่ยบวชหอมญาณอวิชชาเนี่ยกั่นโตตูจะไปเลยอาจารย์เตียรี่เวปฐมมีใดก็มีก็ดุติยามีใดมามีผิดลาจริงไอ้เจ้าบวชหอมอวิชชาเนี่ยกั่นโตก็บวชดิผิดลาจริงไอ้เจ้าปฏิทานนี่ผิดจริงไอ้เจ้าตูอ่ะตูว่าเหรอตูว่าเลยครับ ဒုတိယမိတိုင်းမှာမိနဲ့ဘဝတဲ့နဲ့ပဋိသန္ဓေဖြစ်ရခြင်းတို့တူကြပြီလေတူပါရဲ့လားတူပါရဲ့ဗျာတူတယ်တော့ပေါ့နေပါပြီပထမမိတိုင်းကမိကြောက်ဒုတိယမိတိုင်းမှာမိဖြစ်လာရတယ်ဘဝဟောင်းကပဋိသန္ဓေဘဝဟောင်းကအဝိဇ္ဇာနဲ့ကံပဋိသန္ဓေ ဘဝဟောင်းကအဝိဇ္ဇာနဲ့ကံကြောင့်ဘဝတိပဋိသန္ဓေဖြစ်ရအကျိုးတရားချင်းမတူကြပါဘူးလားမတူပါဘူးခင်ဗျာဘဝဟောင်းနဲ့ဘဝတိတို့ဆစ်သွားတယ်ဆိုလို့လေမရဘူးပြတ်သွားတယ်ဆိုလို့လေမရဘူးခင်ဗျာမရဘူးပထမမိတိုင်းမှမိကြောင့်ဒုတိယမိတိုင်း၌မိဖြစ်ပေါ်လာတကယ်ဆိုမိဖြစ်ပေါ်လာတကယ်ဆို ဟောင်းမြတ်ကဟောင်းမြတ်ကကံနဲ့အဝိဇ္ဇာနဲ့ကံတို့ကြောင့်ဘဝတိပဋိသန္ဓေဖြစ်ရတယ်လို့ဆုလို့ရင်းပါပဲတဘောပေါက်နေပါဗလားပေါက်ပါပါခင်ဗျာဟောင်းဒီဆောင်ဖို့ဆိုကြပါစို့ပထမမိလျံအဝိဇ္ဇာကံ ပထမမိလျံအဝိဇ္ဇာကံအမှန်တူဝေသည်ပထမမိလျံအဝိဇ္ဇာကံအမှန်တူဝေသည်ပထမမိလျံအဝိဇ္ဇာကံအမှန်တူဝေသည်ပထမနှိထွန်းတဲ့မိလျံက ဒုတိယမိတိုင်မှာမိဖြစ်လာခြင်းရဲ့အကြောင်းအဝိဇ္ဇာနဲ့ကံတို့ကဘဝဟောင်းကအဝိဇ္ဇာနဲ့ကံတို့ကဘဝတိပဋိသန္ဓေဖြစ်ခြင်းရဲ့အကြောင်းအကြောင်းရင်းတူပါရဲ့လားတူပါရဲ့ဒုတိယမိလျံပဋိသံ အမှန်တူဝေသည်သူလိုက်ပါအောင်ဒုတိယမိဒယံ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 မှာရှိတဲ့မိတောက်ကလေးကပထမမိဒယံကြောင့်ဖြစ်လာတဲ့အကျိုးတရားပဲဟုတ်ရဲ့လား ဒီဘဝနဲ့မှာပဋိသန္ဓေဖြစ်ရခြင်းကဘဝဟောင်းကအဝိဇ္ဇာနဲ့ကံတို့ကြောင့်ဖြစ်လာတဲ့အကျိုးတရားပဲအကျိုးတရားရင်ဒီပါရဲ့လားဒီအကြောင်းနဲ့အကျိုးဆက်ဆက်ပြီးတော့ဖြစ်နေတာပဲသွားတယ်လို့လည်းဆိုလို့ဖြစ်သွားတယ်ဆိုရင်ဘာသိသိဖြစ်သွားတယ်ဆိုရင်ဘာသိသိ သတ္တရာတိတိဩဇိရာတိတိရှိနေတဲ့ပုဂ္ဂိုလ်တွေအပေတန္တရာကညွတ်ပလားညွတ်ပါပါဘုရားနိဗ္ဗာန်ချမ်းသာကိုရောက်မရောက်နိုင်ပါတော့မလားမရောက်နိုင်ပါဘူးဘုရားအယူလွဲအယူမှားရှိနေလို့နိဗ္ဗာန်ချမ်းသာလဲရောက်နိုင်မှာမဟုတ်ပါဘူးဆိုတဲ့အဓိပ္ပာယ်သုံးနာမ်ပါရှင်းပြတယ်အသိဉာဏ်ပြည့်စုံသွားပါပြီယခု၄နာမ်ပါကိုရှင်းပြပါတော့မယ်၄နာမ်ပါက
တဲ့ဇေတုံခန့်နေခြင်းနဲ့တူတယ်တဲ့ဇေတုံခန့်နေခြင်းနဲ့တူတယ်လို့ဆိုရနေရမှာလဲနှစ်ချက်ပဲတဲ့ဇေတုံတဲ့မှာစာလုံးများနဲ့စာရွက်ပေါ်မှာထင်လာတဲ့စာလုံးများလို့ဘယ်လိုမျိုးရှိတဲ့ဇေတုံတဲ့မှာစာလုံးများကတခု ရချလိုက်လို့စာရွက်ပေါ်မှာထင်လာတဲ့စာလုံးများကမှန်ပါဗျာနှစ်ခုရှိတယ်လို့နှစ်ခုရှိတယ်တဇေယုံထဲမှာစာလုံးများကြောင့်စာရွက်ပေါ်မှာထင်လာတဲ့စာလုံးများမဖြစ်လာပါဘူးလားဖြစ်ပါပါဗျာတဇေတုံထဲကစာလုံးများကအကြောင်းတရားစာရွက်ပေါ်မှာထင်လာတဲ့စာလုံးများကမှန်ပါဗျာရှင်းပါရဲ့လား အဲ့ဒါအထာတာဆရာကြီးတော့ပါဠိဘာသာနဲ့ပဲရှင်းပြလိုက်တော့တာမန်ဆိုရင်တော့ရှင်းဖို့ပါမလွယ်ဘူးကြည့်တော့ရှင်မကြီးဆရာတော်ပြည့်ရဆောင်းတော့နဲ့ဖွင့်ပြပေးကြလို့ရှင်းရတာလွယ်ကူသွားတာပါပဲဘဝဟောင်းမှဘဝတိတို့ကူးပြောင်းရမှာလဲနှစ်မျိုးပဲတဲ့ဘယ်နှမျိုးလဲနှစ်မျိုးပါဗျာဘဝဟောင်းမြတ်ကကံနဲ့အဝိဇ္ဇာကကံနဲ့အဝိဇ္ဇာကတခု ဘဝတည်းမှာပဋိသင်္ဌေဖြစ်ရခြင်းတခုဘယ်နှခုလဲဘဝဟောင်းမြတ်ကကံနဲ့အဝိဇ္ဇာနှစ်ဘဝတည်းပဋိသင်္ဌေလို့ဘယ်နှမျိုးလဲနှစ်မျိုးပါဗျာဘဝဟောင်းမြတ်ကအဝိဇ္ဇာနဲ့ကံတို့ကြောင့်ဘဝတည်းပဋိသင်္ဌေဖြစ်လာရတယ်ဘဝဟောင်းမြတ်ကအဝိဇ္ဇာနဲ့ကံကအကြောင်းတရားဘဝတည်းမှာပဋိသင်္ဌေဖြစ်ရတာက သူတရားရှင်သွားတတိယတုံးတဲမှာစာလုံးများနဲ့ဘဝဟောင်းကဝိဇ္ဇာကံတို့တူကြတယ်မတူကြပါဘူးလားတတိယတုံးတဲမှာစာလုံးများကစာရွက်ပေါ်မှာထင်လာတဲ့စာလုံးများဖြစ်ခြင်းရဲ့အကြောင်းဟုတ်ရဲ့လားဘဝဟောင်းများကဝိဇ္ဇာနဲ့ကံတို့ကဘဝတည်းပဋိသင်္ဌေဖြစ်ခြင်းရဲ့အကြောင်း အကြောင်းတရားချင်းတူပါရဲ့လားတူပါရဲ့ဗျာတူရဲ့စာရွက်ပေါ်၌ထင်လာသောစာလုံးများနဲ့ဘဝတည်းပဋိသင်္ဌေဖြစ်ရခြင်းတို့တူကြပြီတဲ့စာရွက်ပေါ်မှာထင်လာတဲ့စာလုံးများကတစိတုံးထဲမှာစာလုံးများကြောင့်ဖြစ်လာတဲ့အကျိုးတရားဟုတ်ရဲ့လား ဘဝတည်းပဋိသင်္ဌေဖြစ်ရခြင်းကဘဝဟောင်းကအဝိဇ္ဇာနဲ့ကံတို့ကြောင့်ဖြစ်လာတဲ့အကျိုးတရားအကျိုးတရားချင်းမတူကြပါဘူးလားမတူပါဘူးဗျာဘဝဟောင်းနဲ့ဘဝတည်းတို့ဆက်သွားတယ်လို့လည်းဆိုလို့ဆက်သွားတယ်လို့လည်းဆက်သွားတယ်လို့ယူလိုက်ရင်ဆက်သွားတယ်လို့ယူလိုက်ရင် ဟုတ်စေတဲ့အကြည့်ကြီးမယ်တဲ့အကြောင်းနဲ့အကျိုးပဲလို့ဘယ်လိုမသိရပါဘူးလားသိရပါပါဘုရားစာရွက်ပေါ်မှာထင်လာတဲ့စာလုံးများဖြစ်ရတဲ့ကဲ့သို့တစိတုံးမှစာလုံးများကြောင့်စာရွက်ပေါ်မှာထင်လာသောစာလုံးများဖြစ်ရတဲ့ကဲ့သို့ဘဝဟောင်းမှအဝိဇ္ဇာနဲ့ကံတို့ကြောင့်ဘဝတည်းပဋိသင်္ဌေဖြစ်ရတာမတူပါဘူးလား ဘဝတည်းပဋိသင်္ဌေဖြစ်ရတယ်လို့ဆုလို့ရင်းပဲဘဝဟောင်းများကအဝိဇ္ဇာနဲ့ကံတို့ကြောင့်ဘဝတည်းမှာပဋိသင်္ဌေဖြစ်ရတယ်လို့ဆိုရတယ်အကြောင်းအကျိုးတော့မဆက်ဆံနေပါဘူးလားဆက်ဆံနေပါဘူးတဲ့စောင့်ဖို့ဆိုကြပါဦးလို့တဇေတုံစာဟံအဝိဇ္ဇာကံ အမှန်တူရည်သေတုံးစာဟံသေတုံးစာဟံအဝိဇ္ဇာကံသေတုံးစာဟံအမှန်တူရည်သေတုံးစာဟံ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 သေတုံးစာ
ချင်းလာတဲ့စာလုံးနေဖြစ်ခြင်းရဲ့အကြောင်းဘဝတည်းမှာပဋိသန္ဓေရှိရခြင်းရဲ့အကြောင်းအကြောင်းတရားချင်းတူပါရဲ့လားမှန်ပါပါဘုရားစာရွက်စာဟံစာရွက်စာဟံပဋိသန္ဓေရှိရခြင်းရဲ့အကြောင်းဘဝတည်းမှာပဋိသန္ဓေရှိရခြင်းရဲ့အကြောင်းဘဝတည်းမှာပဋိသန္ဓေရှိရခြင်းရဲ့အကြောင်းပဋိသန္ဓေရှိရခြင်းရဲ့အကြောင်းဘဝတည်းမှာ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 ပဋိသန္ဓေရှိရခြင်းရဲ့အကြောင်းဘဝတည်း
ဘုရားဟောင်းကအဝိဇ္ဇာနဲ့ကံတို့ကြောင့်ဖြစ်တာတယ်အကျိုးတရားအကျိုးတရားချင်းတူကြပါလားတူပါပါဘုရားအကျောင်းနဲ့အကျိုးပဲတဘွားနဲ့တဘွားကုသတော်လဲဆိုတာအကျောင်းနဲ့အကျိုးဥပမာတွေမတင်ရှားပါဘူးလားတင်ရှားပါဘုရားကျန်တဲ့ပြည်တမန်ယုံမာကြီးရှိပါတော့မလားရှိပါပါဘုရားမရှိမရှိတော့လို့ရှိရင် ဆုံးမခြင်းမရှိတော့လို့ရှိရင်တတ္တရာဒိဋ္ဌိအယူဥသိတာဒိဋ္ဌိအယူတော့မှမလွတ်သွားပါဘူးလားလွတ်သွားပါဘူးဗျာလွတ်သွားလို့ရှိရင်ပေတန္တရာမှလည်းမလွတ်သွားပါဘူးလားလွတ်သွားပါဘူးဗျာတို့သွားပြီတို့ဘုရားဟောင်းကနေပြီးတော့ဘုရားတက်ဖို့ကူးပြောင်းမှုသဘောကျသွားလို့ရှိရင်တတ္တရာဒိဋ္ဌိအယူမှလည်းကျင်းစင် ဟုတ်သေးတာဒိဋ္ဌိယူမှလည်းသိစင်သွားတဲ့အတွက်ကြောင့်အဘေတန္တရာကလည်းလုံးမြောက်သွားနိုင်တယ်ယူကောင်းယူမှရှိတဲ့အတွက်ကြောင့်စေကားတဲ့ချွင်းချင်းရပြည့်တဲ့နိဗ္ဗာန်ချမ်းသာတို့လည်းရောက်သွားနိုင်တယ်ဒီတော့ယူကောင်းယူမှရှိဖို့ရေးမရှိပါဘူးလားရေးမရှိပါဘူးဒီလိုဝိပဿနာတရားပေါ်များအားထုတ်လိုက်တဲ့ခါကျတော့ဘိုးတဲ့စင်ကြယ်သွားပါတယ်အကြောင်းနဲ့အကျိုးပဲအကြောင်းနဲ့အကျိုးပဲဆိုတာ ဝိပဿနာတရားအားထုတ်လိုက်တော့ဘိုးမစင်ကြယ်သွားပါဘူးလားစင်ကြယ်ပါပါဘုရားဒီတော့ဇင်ပါကြီးကြတော့ပြင်ညွန်ပြတယ်ဒီဖောင်းနဲ့ပိန်နဲ့ထိုင်နဲ့ထိတယ်ရှုမနေရှုမခါသမှာတော့အမှတော့တိတ်မထူးကြဘူးနေရတုံးရလောက်မာရိညာရှုမလို့မာရိညာနေဖြစ်လာတဲ့အခါဖောင်းနဲ့လုံးမလည်းဖောင်းနေတာကတရားမှတ်တိလိုက်တာက ထိုင်နေလို့မလည်းထိုင်နေတာကတရားမသိလိုက်တာကတရားထိနေလို့မလည်းထိနေတာကတရားမသိလိုက်တာကတရားဟောင်းနာပိညာထိုင်နာထိတာရီဟာယုံမသိတတ်တဲ့ကြောင့်ယုတ်တရားလားနန္တရားလားမသိတတ်တာပိဋကတာမသိတာဟောင်းနာပိညာထိုင်နာထိတယ်လက်လက်ပြောင်းမသိနေတာကသိတတ်တဲ့အတွက်ကြောင့် ယုတ်တရားနဲ့နန္တရားနှစ်ပါးပဲဒီခန္ဓာကိုယ်ထဲမှာရှိတယ်ငါလို့ပြောနေရတာလောကဟောတာသူတို့ကဒီနားလည်အောင်တော့ပြောနေရတာတကယ်တော့ငါကောင်လေးမရှိဘူးလို့ဒီလိုသိသွားတာနာမရူပပြိစ္ဆေရညာအတ္တဒိဋ္ဌိကွာတက္ကရာဒိဋ္ဌိကွာသွားတယ်နာမရူပပြိစ္ဆေရညာငါနေတော့တက္ကရာဒိဋ္ဌိကိုပယ်တယ်လို့အထာရဆင်းမဲ့တက်ရဲ့ဖွင့်ပြ နာမရူပပြိစ္ဆေရညာကဘာကိုပင်လိုက်တက္ကရာစင်္ဃာစင်္ဃာမှာလို့တမရိညာတစင်ရင်ကျအာတိထက်တန်လာတဲ့အခါဖောင်းနာပိညာထိုင်နာထိတာတွေကရှိတာပေါ်ပေါ်ပြီးနေလို့မတ္တိစိတ်ကနောက်ကလိုက်လိုက်မှတ်နေရတာပဲဖောင်းနာပိညာထိုင်နာထိတာတွေကအကြောင်းတရားပဲမတ္တိစိတ်ကတခါတခါ ဖောင်းနာပိညာတွေကမတင်ရှားတော့မှတ်လို့ရပါသေးရဲ့လားမတင်ရှားပါဘူးဗျာဖောင်းနာပိညာမရှိလို့ရှိရင်မတ္တိစိတ်မဖြစ်ဘူးဆိုတော့ဖောင်းနာပိညာတွေကအကြောင်းမတ္တိစိတ်ကအကျိုးဆိုတာမတင်ရှားပါဘူးလားမတင်ရှားပါဘူးဗျာဉာဏ်ရှိတဲ့ယောက်ဘုရားကိုယ်တိုင်မဲ့သိပါတယ်ဖောင်းနာပိညာထိုင်နာထိတာတွေကရှိတာပေါ်ပေါ်ပြီးတော့အကြောင်းတရားဖောင်းနဲ့ပိညာထိုင်နာထိလို့လက်လက်ပြောနောက်ကလက်လက်မှတ်နေတာကအကျိ
ไอ้ทุกข์อดิจิเนี่ยวิธรรมอดิจิเนี่ยทุกข์ก็เปลี่ยนได้เด้ไอ้ทุกข์อดิจิตัวอาจารย์ไม่ใช่เป็นปกโกตตัวเนี่ยหลุโลชันตาเนี่ยหลุโลซินเนี่ยหลุอยู่ซะได้อยู่ว่าล่ะเนี่ยสอพระเล็ดๆตัวก็ก็ทินชาชื่อเลยไอ้อยู่ว่าล่ะไอ้ทุกข์อดิจิอยู่ว่าล่ะไม่ใช่อดิจิก็เปลี่ยนได้เด้อาจารย์ก็เนี่ยอโจก็เนี่ยอาจารย์ซวยเนี่ยอโจซวยเนี่ยโยคะกูไดไม่ติดชาบ่าวล่ะ อยู่วาระเนี่ยบลาไปอโคกองๆเปียวกองๆตုံลุบบ่าတော့มาครับพี่เสียไร้กาญญังงานนี่เปาะอายุกะฤทธิ์กูเปเรโลอธิษฐานเสียงเนี่ยพูนเปียวิธรรมะฤทธิ์ฤทธิ์กูแลเปเรวิธรรมะฤทธิ์ฤทธิ์สรว่าโยคีพ่อเมียတော့มะจาขณะนาจาเนี่ยพันธ์สิ้นวาระเวบาวาระ ปกตตัตวะรุจมาไตรโลกังเงินบุญพระยาสะเดะหลุปกโกเดะหาพันธ์สินนะพันธ์สินดาดาเดะจ้าบ่ไว้ล่ะจ้าบ่ไว้ครับพันธ์สินดาก็อาจารย์ดูเรปกโกตัตวะเดะลาผิดดาก็ครับอาจารย์เนี่ยอโจมาดูเดะดิฐิโกวิธรรมะเหตุดิฐิเดะอาจารย์ก็อกลงก้าวอ่างพันธ์สินเดะอโจจ้าတော့อนุญโยฤทธิ์ขึ้นนี้เดะ เจ้าเนี่ยโจตู่ไว้ล่ะไม่ตู่ครับอโจจ้าတော့ดูปกโกตัตวะนี่อนุญโยมไม่ผิดจ้ะแต่ชูอ่ะตึกปี่สงเลยอภัพพกะปี่สงเนี่ยชูอ่ะได้อติเต็มไม่ปี่สงแต่ชูอ่ะลงว่าไม่ปี่สงชาวอาจารย์เนี่ยอาจารย์ต้องอยู่แล้วတော့ไม่กวนนี่บ่าวล่ะไม่ครับอาจารย์ก็ดูพันธ์ในไล่ตาอกางนี้ไม่พันธ์ในไล่อโจจ้าก็อกางนี้ไม่ผิดล่ะไม่ครับอาจารย์เนี่ยโจไม่ตู่เราวิธรรม ธรรมสุราจุราวิธรรมสุราไม่ตู่ไม่ตู่ได้อายุสาวิธรรมให้ดูดิฐิโลอธิษฐานเนี่ยตั้งมาบาดนี้ปิสยาไตรกัญญ์นั้นหยอดตัวได้เนี่ยไอ้วิธรรมให้ดูดิฐิกูแล้วไม่เปลี่ยนไล่บ่าวล่ะเปลี่ยนไล่ได้นอกธรรมตนะญาณนั้นหยอดตัวได้อาคาอนิจจทุกขอนัตตฤตองค์ทัศน์นี้เนาะอติเดธรรมตนะญาณนั้นหยอดตัวได้ย่อยปุพพะเอ กุไรไม่ติดจักไว้ชีก็เลยตมตะเตียเอาอ้ําทุกข์แก่กูตมนี่ญาณก็เลยไม่ชีแก่กูแล้วคุมาจิตได้อ้าทุ่งล่ะเด้ธรรมตนะนั้นก็ยกล่ะได้อะคะไถลงมาใต้ไม่จาได้กูนาราจินดาอ้าวนาไกตาเคราหมู่ก็ยาราอ้อจินอานิชีราเย็นนี่ล่ะย้ายนี่ล่ะย้ายนี่ล่ะทุกข์อมีญูนี่ไม่ตุยบ่าวล่ะไม่ตุยบ่าวครับอ๋อดิขันธ์กูนี่ทุกข์ต้องทุกข์เกิดอยู่บ่าล่ะธรรมทุกข์ฉิโลเลยไม่ตุยบ่าวล่ะ ทุกข์ก็ชิโลเลยไม่ติดบ่าวล่ะติดบ่าวครับทุกข์ก็ต้องดับไปแล้วติดเด้นาราจินดาอ่องนาเนี่ยแหละคุตะเมียวคุตะเมียวคุนาไล่คุจินไล่คุอ่องละอยู่ๆเปียงได้นี่เน้บ่าล่ะเน้บ่าครับอ๋อไม่เน้บ่าล่ะจ้ะบะมาโลปาลีนี่จ้ะเนาะเน้บ่าครับนิสสะบาโลต้องดับไปแล้วติดจ้ะเลยตัมมะตนะเด้นาราจินดาอ่องนาไกตะเคระมูราญาณะนี่ เนี่ยตุ้ยจินลงแล้ววิวัฒนาเตียละอาถุฏฐาได้หมอกูตุ้ยจินลงแล้วอาถุฏฐาล่ะไม่ครับสัญญาณตาตาเนี่ยอาถุฏฐินุแล้วอาถุฏฐากูผิดฉินได้ผิดโหลไม่ครับกูอสูไม่อ่ะบาล่ะกูอสูไม่อ่ะบาล่ะตัวประมาณโหลปาลีนี่จ้ะเนาะไม่ครับครับเนี่ยบาล่ะโหลต้องดาตัวติดาตัมมะตนะญาณไอ้ตัมมะตนะญาณเพียงอหังมะมะโหลอยู่ซะได้อยู่มาได้ ธรรมตนะญาณก็ไปไล่ดิอหังงาอัตตะเสมะมะงาอยุสสะตนะอซวยดิไม่ไปไล่ป่าวล่ะไม่ไปครับครับดิเนี่ยสิงหาสิงหาอัธรุดอกุริยะปิญญาญาณโนยောက်ตัวได้ธรรมตนะญาณมุโดบาญญาไม่ไปครับกุญญะจินนี่แหละกูติฐามะเนี่ยมาจะป่าวล่ะไม่ไปครับธรรมตนะก็ 3 นาบะยောက်ตัวได้ค่ะธรรมตนะญาณเนี่ยเบี้ยงๆไม่ผิดตัวได้กรรมฐานเสียญาณก็โยคีติญญาก็ไอ้ญาณน่ะป้าก็เนี่ยส่องแล้วจี้นี่เลยส่องพ้านนี่อ่ะธรรมตนะญาณมาတော့ก้าวหน้าทีชาล่ะสู้ราทีชาครับครับอุริยะปัญญาญาณจ้ะတော့ก้าวหน้าทีชาเจ้าเลย
ကမ္မထတရားစစ်ပြီးတော့မယ်ဆိုအဲ့ဒီညာကစောင့်ပြီးတော့မကြည့်နေရပါဘူးလားယောဂီဆောင်ညာလေယောဂီတင်ညာကိုမပြင်းမရပါဘူးလားမပြင်းပါဘူးဗျာမထရညာမှာယောဂီတိကလေးကစိတ်ညစ်လိုက်တာပြန်ကြည့်နေပါပြီမပြောတတ်ပါဘူးလားပြောတတ်ပါဘူးဗျာပြန်တော့ပြန်တော့လို့ပြောလိုက်မလား ဒီညမှာဒီလိုပဲတွေ့ရပါတယ်။နောက်ညာကျရင်တော့ယောဂီအထူးချမ်းသာခွင့်ရပါတော့မယ်။မပြောပြရပါဘူးလား။ပြောပြရတယ်။ဥရိယပညာတော့ပြောင်းသွားတဲ့ကဥရိယကဖြစ်ဝိရကပြည့်။ဥရိယပညာအနုပိုင်းမှာတော့ဖြစ်ဖြစ်တယ်မထင်ရှားသေးဘူး။ချမ်းသာတာတွေကပဲထင်ရှားတယ်။ကိုယ်ကလည်းချမ်းသာစိတ်ကလည်းချမ်းသာကာယလူတာစိတ္တလူတာကိုယ်ကလည်းပေါ်ပါစိတ်ကလည်းပေါ်ပါ။ သမတနာညံမာတော့လေးလံထိမ့်မှရိမ့်ရိုင်းညတယ်လေးလေးလံလံထိမ့်ထိမ့်မှမှရိမ့်ရိမ့်ရရင်ရပင်မလိုက်တာဥရိယပညာညာရောက်လာတော့ရိမ့်ရိုင်မှုကလေးကတော့အရှိန်မကုန်သေးဘူးရိမ့်နေပြီတဲ့ရိမ့်မရိမ့်ရညာတော့ယောဂီကပေါ့ပေါ့ပါပါလေးတွတ်တွတ်လက်ကလေးရိမ့်နေရလို့သဘောကြီးချာနေတဲ့ဒီလိုခန္ဓာကိုယ်ထဲမှာလေသွားနေတယ်လို့ပဲဗျာရိမ့်နေရတာတွတ်တွတ်လက်လက်နဲ့ရိမ့်ရတယ်ဗျာမပြောတတ်ပါဘ
यें भाई ना अनु भाई ना अनु भाई में शिरे जीनो काओ ने नाउ दनी ले या लाशो ले योगी यही निधि ला यही निधि ले भिया नाउ दनी लाशो ले यही निधि ला यही निधि ले भिया ओ योगी यही ने भी कुछ सिंह न्यू बने यारी तो रोने में चेने में चले में मज़े वाव वाला जीनो काओ ना दुआ ठेने जने तुम्हारी भी ना सिक เย็นๆเย็นๆเลยมายามาเวไม่เย็นเสียอูโลสึกก็แลไม่ชอบติทายาบ่ล่ะครับพ่อก็บาลีเย็นเนี่ยกายานุทาเสียอูก็แลพ่อว่าสึกก็แลพ่อว่ากายานุทาเสียอูก็แลนุญะสึกก็แลนุญะเวตมตนะญามาတော့โยคีอ่ะสึกติขัดทันนี่เตียเสียเรามาอดอตริทาเสียดู ตุกุจิไล่ท่านเนี่ยสึกก็ขัดท่านนี่เลยสว่ากรรมฐานเสียจีเมียไม่ได้ป่าวล่ะไม่ได้สึกก็ขัดท่านเนี่ยอธุเวตริทาไปสิบเบียได้ตะบี้รอสึกติโซนี่เลยพะยาได้โอ้ดิโลวะเบญญามาเลยปิวัตตะเตโยคีสึกขัดตะเตเวตุสึกติโซนี่เพอโลไม่จ่าดาดิเวผิดนี่เลยเพอโหโยคีโลไม่จ่าดิโยคีโลไม่จ่าผิดนี่เลยโยคีอ่ะเบญญาเมยောက်นี่เลย มาตระเนี่ยยောက်ตัวทีนชันเนี่ยโยคีไอ้อโลมจ่าดาดิเมียๆหมั่นเนี่ยดิญาณก็ล้นตัวดาเนี่ยโยคีอโลจ่ผิดตัวไปเลยมั้ยไม่เกี่ยวหรอกล่ะครับมาหล่นๆเหมี่ยวตัวได้ครับอุริยะปัญญายောက်ตัวได้ครับกายานุทาสีทาลุทากูก็แลพอบาสึกะแลพอบากายานุทาสีทาลุทากูก็แลนุญญะสึกะแลนุญญะกายกามญะดาสีทากามินากูก็แลขั่นชันสึกะแลขั่นชัน กายุสุขดาสิริสุขดากูก็แลเผ่ามาสึกก็แลเผ่ามากายกาทุกข์สิริสุขดากูก็แลฉันทาสึกก็แลฉันทากายปัตติสิริปัตติกูก็แลเนยเอสึกก็แลเนยเอกูสิทธิ์เนี่ยอลนเนยเอตะคามาลูกว่ามากูเรากูสิทธิ์เนี่ยเนยเอเนี่ยกูพะยาตะบิดอขันธากูเลยอ่ะแทงนี่แต่คํามาปิดตายหนองนี่เตยดาตัวเนยเอนี่บาดะสึกก็แลอลนเนยเอบาดะพะยา ชุดๆโยคีเนี่ยชอบท้าผู้บาดเป็นญาณยောက်นี่ครับอนุไบงละอิญไบงละอนุไบงไม่ศีลดีกายกาทุกข์สฤติกาทุกข์กูก็แลฉันทาสึกก็แลฉันทาลูกอ่ะมาตะคามาอู้หลอกกูฉันทาสึกฉันทาหมดเนี่ยฉิกไปผู้บาดเพียะไม่จักนะชอบท้าสิงหาสิงหาชุมมาลูกอุริยะปัญญาอิญไบงโหลยောက်ตัวได้ครับ ဖောင်းတယ်ပိန်တယ်လို့ရှင်မနေတဲ့အခါဖောင်းစားနဲ့ဖောင်းဆုံးပိန်စားနဲ့ပိန်ဆုံးအထူးတင်ရှားလာတယ်ဖောင်းစားကဖြစ်ဖောင်းဆုံးကြတော့ဖြစ်ပါဘုရားပိန်စားကဖြစ်ပိန်ဆုံးကြတော့ဖြစ်ပါဘုရားဖြစ်ပြခြင်းသွားတာဥရိယပညာအနုပိုင်းလားအရင်ပိုင်းလားဖြစ်ပါဘုရားယောဂီဟောင်းမြတ်မသိထားရပါဘူးလားဖြစ်ပါဘုရားဒါတော့တမရိညာ सिंह सिंह चला रहेगा फाउंडर लोमाला है फाउंडर ठे मार्बल सिंह सिंह चिपचिपी रहा पिया द्वारा
ပင်ရလုံးမလာရင်ပင်ရထဲမှာပဲအစဉ်စဉ်ဖြစ်တော့ပြသွားတာဖြစ်ဖြစ်တည်မြင်သွားတဲ့အခါတတရာတိတိဥစ္စရာတိတိလည်းစဉ်သွားတာပါပဲတဲ့အဲ့ဒါလေးခေါ်ရအောင်လို့ဉာဏ်စဉ်ကြီးအစဉ်စဉ်တက်ပုံလေးခေါ်ပေးရတာပါပဲကျန်တဲ့ပိဋကမြတ်ဉာဏ်အစဉ်စဉ်တက်ပုံလေးလည်းမသိချင်ပါဘူးလားသိချင်ပါရဲ့ဗျာဒုယံတိနိယမတိပူရတော့ ตัตตระจิตติเนี่ยอุศีราจิตติสินเนี่ยญาณสินโหยောက်လို့ရှိရင်စင်သွားတယ်ဆိုတဲ့အဓိပ္ပာယ်မသိရပါဘူးလားသိရပါဘူးဗျာဖောင်စားကဖြစ်ဖောင်ဆုံးကြတော့ပြေပိန်စားကဖြစ်ပိန်ဆုံးကြတော့သိရပါဘူးဗျာဖြစ်တာကိုမြင်တော့อุศีราจิตติอยู่เปลไล่တယ်อุศีราဆိုတာပြတ်တာ ဥရိယပညာအဖြစ်တွေ့ရတော့ဩဖြစ်ပြီးပြက်ပြင်းတစ်ခါပြန်ဖြစ်တာပဲပြက်ပြင်းတစ်ခါပြန်ဖြစ်တာဖြစ်တာလဲရှိနေတာပဲဆိုတော့ပြတ်တယ်ဆိုတဲ့အယူကိုမပယ်လိုက်ပါဘူးလားပယ်လိုက်ပါပါဗျာဥရိယဥရိယညာဖြင့်ဥစေတာတိတိကိုပယ်တယ်ဖြစ်တာကိုမြင်တော့ပြတ်တယ်ဆိုတဲ့အယူကိုမပယ်လိုက်ပါဘူးလားပယ်လိုက်ပါပါဗျာဥရိယညာက ပြန်ပြန်ဖြစ်တဲ့ညာပြန်ပြန်ဖြစ်နေတာကိုသိရတော့ပြတ်သွားတယ်ဆိုတဲ့အယူကိုမပယ်လိုက်ပါဘူးလားပယ်လိုက်ပါဗျာဥစ္စာတတိတိကိုပယ်လိုက်တယ်ဝေယညာကပြတ်ပြတ်သွားတော့မြင်တဲ့ညာကတတ္တရာတိတိကိုပယ်တယ်တတ္တရာတိတိဆိုတာမြဲတယ်တစ်ဆက်တယ်မြဲသွားတယ်လို့ယူဆတဲ့ညာယူဆတဲ့ဒိဋ္ဌိကိုတတ္တရာတိတိဝေယကပြတ်ပြတ်သွားတော့မြင်တော့တစ်ဆက်တည်းသွားတာမဟုတ်ဘူး တဆက်တည်းလို့ယူဆတဲ့တတ္တရာတိတိကိုမပယ်လိုက်ပါဘူးလားပယ်လိုက်ပါပါဗျာဝေယညာကသတ္တမုတ်ချပယ်လိုက်သည်ဝေယညာကသတ္တမုတ်ချပယ်လိုက်သည် ဥရိယညာကဩစိတာတိတိကိုပယ်တယ်ဝေယညာကဩစိတာတိတိတတရာတိတိကိုကင်းစင်သွားတော့အပေတံ္ဍရာကမလွတ်မြောက်သွားပါဘူးလားမလွတ်မြောက်ပါဘူးဗျာနိဗ္ဗာန်ချမ်းသာဦးလားမရောက်သွားနိုင်ပါဘူးလားမရောက်ပါဘူးဗျာဒီရပညာညာရောက်သွားတဲ့ယောဂပုဂ္ဂိုလ်ကနိဗ္ဗာန်ချမ်းသာတော့သွားရလမ်းကြောင်းမလို့ရောက်သွားပြီရဲ့ ယောဇဝန္တဒရံစီဝေအပတ္တံဥဒိယပယံဧကဟံသမိတံတေယောပတ္တတောဥဒိယပယံယောကျင်သူနိဥဒိယပယံယုတ်တရားနာတရားနှစ်ပါးတို့ဖြစ်ခြင်းဖြစ်ခြင်းတဘောကိုအပတ္တံအပတ္တံတော်မမြင်မူဝေဝတ္တတတံအနိတ္တယပါလုံးစီဝေတရှင်ယီတတော်ထောပုဂ္ဂိုလ်တဲ့ဥဒိယပယံယုတ်တရားနာတရားနှစ်ပါးတို့ဖြစ်ခြင်းဖြစ်ခြင်းတဘောကိုပတ္တတော်မြင်သောယောဂီပုဂ္ဂိုလ်၏ เอกังตยะเมียสุวิตาทัชชิเนยะจินติเตโยเมียอิอิติอิโตภวามยัสวาพยาติโหสะกรุณาศีลวิญญาณอาภิญโหจาโรมุเกบาเปตติ อะเจนปุคคตุวา ယုတ်တရားနာတရားတွေဖြစ်ခြင်းဖြစ်ခြင်းတဘောကိုမြင်အောင်မရှိမနိုင်ဘူးမှတ်တော့လည်းအမှတ်ကားပြီလို့မမြင်သေးဘူးအတိတ်ကတော့တရားရှိသွားတယ်အရှင်ပုဂ္ဂိုလ်တူကတော့
ยุติยานันเตียรุจิจิงเจจินโพกุมีอังสุไหนเนี่ยอัตตกะรอตะคณะเวตะยะเวสิเรทุกข์กุณุเวปุคควะมญัตตะเลโซรตะคณะมญัตตะสิเรปุคควะตะยะมญัตตะสิเรปุคควะโพมญัตตะเนี่ยเพียเปมะเมียงเตยาเวงเสนิมะมญัตติ เจียมะเมียงเจียมะเมียงเตยามิงเตยามิงเจียมะมญาติเจียมะมญาติเจียมะมิงเตยามิงเตยามิงเจียมะมญาติเจียมะมิงก็ เด่นๆพี่สงฆ์ต่อไปเจตุยะนี้ทุกขานัยบวชเฮามากูเปียงเยบวชติปริตันเนี่ยผิดบงโกนาจะยะตะภิญนาจะยะตวะไดไล่นาจิจังปอมยาอัธุนัยจะอภิญมิมิโดโลชิยะตองดาติเตยะมิเปียงๆโตโกทุกขะกะเตอิญญะยาผิดเตนิพพานฉันนาโก ลวยกูรอจิมเพียงเลี้ยงยังก็ฉะยาวด้วยญมาวอยู่ไหนจะวาดีกงตรี